କୃଷ୍ଣ କେନ୍ ଜାଗାରେ ଜନ୍ମ କରିଥିଲେ, ଇହାଦେ କହିବେ ବତ୍ସ ଜନନୀ। ଆମେ ତ ତାଙ୍କର ହେଲେ ଜନ୍ମ ନେଇ କରି ବାବୁ। ବାବୁ ଗୋ। ଆହା। ଯେତେବେଲେ କି ଦୁର୍ଯ୍ୟୋଧନ ରାଜା ପଞ୍ଚ ପାଣ୍ଡବକେ ଭର୍ତ୍ତି କରିଥିଲା ଦୁଶାଲା ଘର ଭିତରେ ମାରବାର ଲାଗି, ତ ସେଇ ଟାଇମରେ ଖଲ୍ଲିକୋଟ ରାଜା କାଣା କରିଥିଲେ? ସେଇ ଜନ୍ତୁ ଗୃହନୁ ଖାଣ୍ଡବ ବନକେ, ସେଇ ଖାଣ୍ଡବ ବନନୁ ସୁର ନଦୀକେ ତ ରାସ୍ତା ସେ ଆଜ୍ଞା ଆଜି ଆମେ କିଛିଟା ଭାରତୀୟ ପୂଜା ଅର୍ପଣ କରିଛନ୍। ହଏ, ହଏ। ଭଗବାନ ତାଙ୍କର ସର୍ବମଙ୍ଗଳ କରନ୍ତୁ ବୋଲେ ଆନନ୍ଦ ସାଗରେ। ହରି ହରି ବୋଲ। ଆଉ ପାରେ। ହରି ହରି ବୋଲ। ବାବୁ ଗୋ, ଯେତେବେଲେ କି ସୁର ନଦୀକେ ତ ରାସ୍ତା ଖୋଲି ଦେଇଛନ୍, ଭିତରେ ଭିତରେ ସୁନ୍ଦର କରି କରି। ଏ ମାମୁ, ସେହି ଜାଗାରେ କୃଷ୍ଣ ମହାପ୍ରଭୁ ଚିନ୍ତା କଲେ, ଯଦି ଇ ମାଏଟା ଗଦା ହୋଇଥିବା, କାଲେ ଜାନଲେ ଦୁର୍ଯ୍ୟୋଧନ ରାଜା ଫେର ପିଛା କରି ତାହାକୁ ମାରିଦେବା ବୋଲି। ଆର୍ ସେନେ କୃଷ୍ଣ ମହାପ୍ରଭୁ କେନ୍ତା କରୁଛେ ଜାଣିଛୁ ପିଲା? ଏ ମାମୁ, ତାଙ୍କର ବାମ ଗୋରୁ ଜନ୍ମ କରିଥିଲେ ବୋଲି ଯାଏ। ହଁ। ହେଟା ନାରୀ ନି ହେଲା, ଚନ୍ଦ୍ର କଲା ମାତ୍ରକେ ହେଲା କି ନି ଗୋ? ନାଇଁ ବଲସି। ତ ସେହି ଜାଗାରେ କୃଷ୍ଣ ମହାପ୍ରଭୁ ପହିଲା କାଳିକୁ ତିନିଟା ଅସୁର ଜନ୍ମ କରିଥିଲେ। ଗୁଟେ ଅସୁର ନାଁ ହେଲା ରକ୍ଷ, ଆର୍ ଗୁଟେ ନାଁ ହେଲା ଭକ୍ଷ। ରକ୍ଷ ଦିନ ମାଟିକେ ଏନ୍ତା ରାସ୍ତା ଯାଉଥିଲା, ଆର୍ ଭକ୍ଷ ଦିନ ମାଟିକେ ଭକ୍ଷଣ କରତେ ଯାଉଥିଲା। ଇଟା କେନ୍ଥିରେ ଅଛେ? ମହାଭାରତରେ ଅଛେ ଇଟା। ଇଟା ଏଇନେ ତ ଫେର ବିପଦ ଅଛନ୍ କାଲି। ଆମେ ଲମାଲେ ନାଇଁ ହେଇପାରେ। ବାବୁ ଗୋ, ଆହା। ଏତ୍କିରେ ସାହୁ ପିଲା ତାହେଲେ। ଠିକ ଅଛେ, ବେଟି। ଫେର ସରକେଲି ରେ, ଏ ଯାଉଅଛି ଶ୍ୟାମ ବନ୍ଧୁ, ନ ଧରିବ ଦୋଷ ଗୋ, ନ ଧରିବ ଦୋଷ। ଆଗା ବାବୁ, ହେଟା କୁଇଁ ଘରେ ବୁଝେଇ ଦେବେ, କାଇଁ ହରବର ହଉଛ? ଆମେ ପାରେକେ ଲମେଇ ଦେଲେ ଆର୍ ଦୁଇ ପଟ ଅଛନ୍ କାଲି। ହଏ। ମାମୁ ଗୋ, ଫେର ସରକେଲି ରେ। ଯାଉଅଛି ଶ୍ୟାମ ବନ୍ଧୁ, ନ ଧରିବ ଦୋଷ ଗୋ, ନ ଧରିବ ଦୋଷ। ଏ ରାଧାକୁ କହିବି ଯାଇ ତୁମର ଖବର। ଏ ରାଧାକୁ କହିବି ଯାଇ ତୁମର ଖବର। ଏ ଦୁଃଖ ମନ ନେଇ ହେବ ନଗର। ଏ ଦୁଃଖ ମନ ନେଇ ହେବ ନଗର, ଯାଉଛି ସୁନ୍ଦର ରାଧେ ବନ୍ଧୁ। ଆମର ବୋଲା ଜୀବନ କିଣା ସଗଲି। ଆମର ବୋଲା ଜୀବନ କିଣା ସଗଲି, ଚାଲିଯିବା ବଦଲି ରସ ରେ ଚାହାଣିକେ। ଶୁଣିଆ ବାବା କେତେ ଭଲ ଭାଇ। ଏ ଶୁଣିଆ ବାବା କେତେ ଭଲ ଭାଇ, ଚାଲିଯିବା ଧରାଳି ଚମ୍ପା କିଙ୍କର। ବାବୁ ଗୋ, ତୁମେ ହେନ୍ତାରେ ଯ ପିଲା, ମୁଇଁ ଯାଉଛେଁ ହେନ୍ତା ହେଲେ। ବୋଲେ କରସି ତ? ମରିଗଲେ କାହା ସାମ୍ନା ଯିବା? ନାଇଁ। ଯେ ମଲା ସେ ଗଲା। ଇ ଦୁନିଆରୁ ବାହାରି ଗଲା। ମୁଇଁ ଯାଇଥିଲି ଭାବି। ହଁ, ହଁ। ହଁ, ହଁ, ବାବୁ। ଗୋଟ ହୁନ୍ଦୁତିକା ସତ